ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆପଣମାନେ କେମିତି ଅଛନ୍ତି? ମୁଁ ଆଶା କରୁଛି ଆପଣମାନେ ବହୁତ ଭଲରେ ଥିବେ। ଦେଖନ୍ତୁ, ମୁଁ ବାହାଘର ଯିବା ପାଇଁ ରେଡ଼ି ହେଇଯାଇଛି। ଗାଁରେ ଗୋଟେ ବାହାଘର ହେଉଛି। ଦେନ୍ ଆମେ ଆଜି ସେଠି ରିସେପସନ୍ ଭୋଜି ଖାଇବା ପାଇଁ ଯାଉଛୁ। ସମସ୍ତେ ରେଡ଼ି ହେଇଯାଇଛୁ। ଆସନ୍ତୁ, ଆପଣମାନେ ବି ମୋ ସହିତ ସାମିଲ ହୁଅନ୍ତୁ ଓ ବାହାଘର ଭିଡ଼ିଓଟାକୁ ଦେଖିକି ଏନ୍ଜୟ କରନ୍ତୁ। ଚାଲନ୍ତୁ ଯିବା ଆମେ, ନେକ୍ସଟ କ'ଣ କ'ଣ ହେଉଛି ମୁଁ ଦେଖେଇବି। ହାଏ, କେତେ ସୁନ୍ଦର ଡେକୋରେସନ୍! ୱାଓ, ସୁପର, ଫାଣ୍ଟାଷ୍ଟିକ୍ ହେଇଯାଇଛି। ହଁ, ଜୋସ୍ନା ମାନେ କେଜାଣି, ଆସବା କଥା ତ। ଏମିତି। Oh my God. ବାକି ଏବେ ଗାଡ଼ି ଆସୁଛି। ଏଟା କି ଆଇସ୍କ୍ରିମ୍ ଦଉଛନ୍ତି? ଆଇସ୍କ୍ରିମ୍ ଗୁପଚୁପ ପୁରା ଖାଅ। ଏଇ ଆସ। ଗୋଟେ ଆଇସ୍କ୍ରିମ୍, ଆଉ କିଛି ନାଇଁ, ଚଳ। ଆଇସ୍କ୍ରିମ୍ ଖାଇବ, ଆସ। ଥଣ୍ଡା ହେଇଯିବ। ନେ। ତାର ଏ ଆଇସ୍କ୍ରିମ୍ ନାଇଁ ଖାଇବ। ଏଗା, ଏଗା, ଏଗା ଅଛି। ଏ ବି କେତେ ଥଣ୍ଡା? ଏଆଡ଼େ, ଏଆଡ଼େ ଆସ, ଏଆଡ଼େ। ଏପଟକୁ ଆସ। ଆଣ, ଆଣ। ଆସ। ଖାଅ, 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 ଖାଅ। ହଁ, ହେଇଯାଉ ଟିକେ। ହଁ, ହଁ, ହଁ। ବହୁତ ଥଣ୍ଡା ଅଛି। ଆସୁଛନ୍, ଆସୁଛନ୍ ପଛରେ। ଫେର୍ ଟିକେ ବୁଲି ଆସବା ଚାଲ। ରହ, ରହ, ମୁଁ ଖାଇସାରିନି। ମାମି ଯା। ବୁଝିଲେ? ଅତି ସତି, ଅତି ସତି। ମାମି ତ ଯିବେ ନାଇଁ? ନେ ଧର। କି କରିବି? ଧର ଟିକେ। ଆମେ ଯିବା। ଓକେ। ଏଟା ହାତରେ ଛେଙ୍କ ନାଇଁ କେନ୍ତାଟା। ହଁ, ସେଟା। ଆଉ ଦେଇ ଆସବା? ଦେଇଦେବା? ନାଇଁ, ମୁଇଁ ଆଣି ନାଇଁ, ଘରୁ ଆଣୁଛନ୍। ଓ, ଘରୁ ଆଣୁଛନ୍। କେତେ ଦେଇକି ଆସବା? ଦେଇକି ଆସ। ଏଟା ଲାଇକ୍ କଲା ବେ। ତ କହୁଛନ୍ ଯେ ଥଣ୍ଡାରେ ସୁଟ୍ କରିବି। ପିନ୍ କର୍ମା, ପିନ୍ କର୍ମା। ତୁମେ ପରେ ଯିବ, ଭୋଜି ପରେ ଖାଇବ, ଆମେ ଖାଇକରି ଯାଉଛୁ। ସମସ୍ତେ ଏକା ସାଙ୍ଗରେ। ଆମେ ବି ପଳେଇବା, ଚାଲ ଦେଇଦେବା। ରହ, ଫଟୋ ଉଠୁଛନ୍, ରହ। କାଇଁ ବେ, ତୋର କ୍ୟାମେରାଟା କାଇଁ ଅଛି ବେ? ଆଏ, ଦିଅ ଥାଉ। ଚାଲିଲି। ପାଖରେ ଯାଇକି ସିରିଏଲଟା ତନ୍ନି ନ ପହଞ୍ଚିଛି। ଚଲ, ଆୟ, ଆୟ, ଟିକେ ଚଲ, ଚଲ। ଏପଟେ ଅନା, ଏପଟେ ଅନା ନା।